ܩܒܘܠܘܟܘܢ ܝܘܢ ܒܫܝܢܐ ܚܕܐ ܥܕܢܐ ܐܚܪܬܐ ܘܡܢܕܪܫ ܝܐ ܦܪ̈ܓܢܐ ܡܘܚܒ̈ܐ. ܗܕܝܐ ܒܬ ܫܪܚ ܒܗܓܝܬܢ ܒܚܝܘܬܐ ܘܕܘܒܪܐ ܕܩܕܝܫܐ ܡܪܝ ܙܝܥܐ ܛܘܒܢܐ، ܟܕ ܒܫܒܬܐ ܕܥܒܪ ܗܘܓܐ ܠܢ ܒܚܝܘܬܐ ܕܥܒܐ ܡܪܝ ܒܝܫܘܥ. ܘܒܕܐܗܐ ܫܒܬܐ ܚܙܐ ܠܝ ܩܕ ܠܚܝܡܬܐ ܝܠܗ ܟܕ ܕܘܟܪܢܐ ܒܐܬܝܐ ܝܠܗ ܩܕ ܡܗܓܚ ܒܩܕܝܫܐ ܕܡܪܝ ܙܝܥܐ ܛܘܒܢܐ. ܬܫܥܝܬܐ ܕܝܗ ܫܪܘܝܐ ܝܠܗ ܒܝܕ ܗܡܙܡܬܐ ܒܣ ܕܐܒܗ̈ܐ ܕܩܕܝܫܐ، ܟܕ ܐܢܝ ܙܕܝܩ̈ܐ ܝܗܘܘ. ܘܒܥܝܢ ܩܪܢ ܠܝܘܬܪܢܐ ܕܝܘܟܘܢ ܫܡܥܢ̈ܐ ܡܘܚܒ̈ܐ ܐܗܐ ܦܣܘܩܐ ܕܗܡܙܘܡܐ ܝܠܗ ܒܣ ܕܦܨܠܐ ܘܐܦ ܙܐ ܐܝܟܢܝܘܬܐ ܕܓܘ ܡܘܕܝ ܒܝܬܐ ܓܪܘܣ ܠܗ ܐܗܐ ܛܘܒܢܐ ܡܪܝ ܙܝܥܐ. ܘܒܐܡܪܐ ܝܠܗ ܬܫܥܝܬܐ: ܓܒܪܐ ܚܕ ܝܢ ܚܕ ܐܢܫܐ ܐܝܬ ܗܘܐ ܒܐܪܥܐ ܕܡܘܠܟܢܐ، ܕܫܡܗ ܝܗܘܐ ܫܡܥܘܢ ܬܓܪܐ. ܗܠܒܬ ܒܐܝܐ ܥܕܢܐ ܠܝܬ ܗܘܐ ܐܝܟ last name، ܫܡܢ̈ܐ ܐܚܪ̈ܝܐ، ܐܠܐ ܬܓܪܐ ܝܗܘܐ merchant. ܐܘܐ ܫܡܥܘܢ ܒܒܐ ܕܛܘܒܢܐ ܝܗܘܐ ܚܕ merchant، ܚܕ ܙܒܢܢܐ ܕܡܢܕܝ. ܘܐܬܬܐ ܝܢ ܒܟܬܗ ܕܫܡܗ ܗܠܝܢܐ. ܬܪܝܗܘܢ ܝܥܢܝ ܬܪܘܝ ܙܕܝܩ̈ܐ ܝܗܘܘ ܩܡ ܐܠܗܐ ܚܝܠܬܢܐ، ܘܡܗܠܟܝܢ ܗܘܘ، ܝܥܢܝ ܝܙܝ ܗܘܘ ܘܓܘܓܝ ܗܘܘ ܒܟܠܝܗܝ ܦܘܩܕܢ̈ܐ ܘܢܡܘܣ̈ܐ ܕܡܪܝܐ ܕܠܐ ܥܕܠܝܗܝ، ܝܥܢܝ ܕܠܐ ܚܕ ܓܢܗܐ. ܘܥܬܝܪܝܢ ܗܘܘ، ܝܥܢܝ ܕܘܠܬܡܢܕ̈ܐ ܝܗܘܘ ܒܐܘܬܪܐ ܕܘܠܬܐ ܣܘܓܐ ܕܛܒܐ، ܝܥܢܝ ܥܬܝܪ̈ܐ ܝܗܘܘ ܒܙܘܙ̈ܐ ܒܚܟܡܝܘܬܐ ܪܒܐ ܓܘܪܬܐ. ܐܗܐ ܙܕܝܩܘܬܐ ܕܐܒܗ̈ܐ ܠܐ ܝܠܗ ܚܕ ܡܠܘܐܐ، ܠܐ ܝܠܗ ܚܕ issue ܕܝܠܗ ܢܘܟܪܝܐ ܡܢܢ. ܣܒܒ ܒܚܙܝܐ ܝܘܚ ܒܬܫܥܝܬܐ ܕܪܒܐ ܩܕܝܫ̈ܐ ܘܒܬܫܥܝܬܐ ܕܡܪܢ ܝܫܘܥ ܡܫܝܚܐ ܒܓܢܗ ܕܝܗܘܐ ܐܒܗ̈ܐ ܡܪܬܝ ܡܪܝܡ ܛܘܒܢܝܬܐ ܘܩܕܝܫܬܐ ܘܡܪܝ ܝܘܣܦ ܛܘܒܢܐ. ܘܒܚܙܝܐ ܝܘܚ ܒܝܘܚܢܢ ܡܥܡܕܢܐ ܕܐܒܗ̈ܐ ܝܗܘܐ ܙܟܪܝܐ ܟܗܢܐ ܘܥܡ ܐܠܝܫܒܥ ܕܝܗܘܐ ܐܦ ܙܐ ܐܝܢ ܚܕܐ ܒܪܬܐ ܙܕܝܩܬܐ، ܚܕܐ ܒܟܬܐ ܙܕܝܩܬܐ ܒܬܪ ܪܒܐ ܫܢ̈ܐ ܘܥܩܪܬܐ ܝܗܘܐ. ܐܘܦ ܐܗܐ ܩܕܝܫܐ ܐܝܬ ܗܘܐ ܠܗ ܐܒܗ̈ܐ ܙܕܝܩ̈ܐ، ܘܒܚܙܝܐ ܝܘܚ ܘܐܠܗܐ ܡܚܙܘܝܐ ܝܠܗ ܒܕܘܙܘܬܐ ܒܚܩܪܗ ܘܒܚܟܡܬܗ ܘܒܥܩܠܕܪܘܬܗ ܠܐܗܐ ܛܘܦܣܐ ܕܟܠܦܬ ܕܗܘܝܐ ܓܡܝܪܬܐ، ܚܕܐ ܟܠܦܬ ܕܗܘܝܐ ܟܠܢܐܝܬ ܨܦܝܝ ܡܢܗ، ܡܢ ܐܝ ܟܠܦܬ ܚܕ ܒܪܘܢܐ ܨܦܝܝ ܒܬ ܦܠܛ ܡܢܗ. ܘܟܕ ܐܗܐ ܟܠܦܬ ܝܗܘܐ ܨܦܝܝ ܘܙܕܝܩܬܐ، ܘܐܒܗ̈ܐ ܕܩܕܝܫܐ ܨܦܝܝ ܚܝܘܬܐ ܒܚܝܐ ܝܗܘܘ، ܦܝܫܐ ܝܢܐ ܡܦܘܪܥܝܐ ܒܝܕ ܚܕ ܒܪܘܢܐ ܕܒܘܪܟܬܐ. ܘܐܘ ܒܪܘܢܐ ܕܒܘܪܟܬܐ ܦܝܫܐ ܝܠܗ ܡܘܫܚܕܐ ܐܠܝܗܝ، ܡܣܘܚܒܪܐ ܐܠܝܗܝ ܒܝܕ ܐܬܝܬܐ ܕܡܠܐܟܐ ܓܒܪܐܝܠ ܒܚܠܡܬ ܒܒܐ ܕܩܕܝܫܐ ܕܝܗܘܐ ܫܡܗ ܫܡܥܘܢ. ܘܐܗܐ ܒܐܡܪܐ ܝܠܗ ܩܐ ܒܒܐ ܕܩܕܝܫܐ ܒܚܠܡܐ. ܘܚܕ ܡܢ ܠܝܠܘ̈ܬܐ ܟܕ ܕܡܟ ܗܘܐ ܫܡܥܘܢ ܒܒܐ ܕܛܘܒܢܐ، ܘܛܒܥ ܒܫܢܬܐ ܝܩܝܪܬܐ، ܝܥܢܝ ܘܛܒܝܥܐ ܝܗܘܐ ܒܫܢܬܐ ܝܩܘܪܬܐ، ܦܝܫܠܗ ܚܙܝܐ ܐܠܗ ܡܠܐܟܐ ܒܚܠܡܐ ܘܐܡܝܪܗ ܐܠܗ: ܫܡܥܘܢ، ܫܡܥܘܢ، ܨܠܘ̈ܬܘܟ ܘܙܕܩ̈ܬܟ، ܝܢ ܐܪ̈ܘܢܘܟ، ܣܝܩ ܠܗܘܢ ܠܕܘܟܪܢܐ ܩܡ ܐܠܗܐ. ܝܥܢܝ ܐܠܗܐ ܩܡ ܬܟܪܘܟ ܒܐܢܝ ܦܘܠܚܢ̈ܐ ܕܝܘܟ. ܡܟܠ ܐܬܬܟ ܗܐ ܝܠܕܐ ܠܟ ܒܪܐ ܕܒܘܪܟܬܐ، ܝܥܢܝ ܒܘܬ ܐܗܐ ܒܟܬܘܟ ܗܐ ܒܬ ܒܛܢܐ ܘܒܬ ܝܠܕܐ ܠܘܟ ܒܪܘܢܐ ܕܒܘܪܟܬܐ، ܘܒܬ ܦܐܫ ܩܪܝܐ ܫܡܗ ܙܝܥܐ. ܘܥܢܐ، ܝܥܢܝ ܓܘܘܒ ܠܗ ܫܡܥܘܢ ܘܐܡܝܪܗ ܐܠܗ: ܐܢܐ ܝܘܢ ܚܕ ܐܢܫܐ ܣܒܐ، ܘܒܟܬܝ ܒܪܒܐ ܫܢ̈ܐ ܥܒܝܪܬܐ ܝܠܗ. ܐܡܝܪܗ ܐܠܗ ܡܠܐܟܐ: ܐܢܐ ܝܘܢ ܓܒܪܐܝܠ ܡܠܐܟܐ، ܕܝܩܝܡܢ ܘܝܗܘܢ ܥܡ ܐܠܗܐ. ܡܚܒܘܪܘܟܘܢ ܝܘܢ ܘܒܐܡܪܐ ܝܘܢ ܩܬܘܟܘܢ ܐܢܐ، ܣܒܒ ܢܙܝܪܐ ܕܐܠܗܐ ܒܬ ܗܘܐ ܐܗܐ ܒܪܘܢܐ ܡܢ ܡܪܒܥܐ ܝܢ ܡܢ ܟܣܐ ܕܝܡܗ. ܘܚܡܪܐ ܘܫܚܢܐ، ܝܥܢܝ ܥܪܩ، ܠܐ ܫܬܐ، ܘܪܘܚܐ ܕܩܘܕܫܐ ܒܬ ܦܐܫ ܡܠܝܐ. ܗܠܐ ܗܘ ܒܟܝܣܐ ܕܝܡܗ. ܘܥܢܐ، ܝܥܢܝ ܦܘܢܐ ܠܗ، ܝܥܢܝ ܓܘܘܒ ܠܗ ܫܡܥܘܢ ܘܐܡܝܪܗ ܐܠܗ، ܝܥܢܝ ܠܡܠܐܟܐ، ܐܝܢ ܡܪ، ܝܥܢܝ ܗܐ ܡܪܝ، ܗܘܐ ܐܠܝ ܐܝܟ ܡܠܬܟ، ܝܥܢܝ ܐܝܟ ܚܒܪܘܟ. ܘܪܚܫ ܠܗ ܡܠܐܟܐ ܡܢ ܠܟܣܠܗ. ܗܕܝܐ ܒܥܝܢ ܚܕܟܡܐ ܢܘܗܪܐ ܝܗܒܢ ܒܣ ܕܝܠܕܐ ܕܛܘܒܢܐ ܡܪܝ ܙܝܥܐ ܘܐܦ ܙܐ ܒܣ ܕܐܒܗ̈ܗ. ܡܢܕܪܫ ܝܠܐ، ܝܠܕܐ ܕܒܪܘܢܐ ܝܗܘܐ ܒܝܘܡܐ ܕܥܐܕܐ ܕܣܘܠܩܐ ܕܡܪܢ، the Ascension of Christ. ܗܪ ܒܗܘ ܝܘܡܐ ܦܝܫ ܠܗ ܝܠܝܕܐ ܛܘܒܢܐ ܡܪܝ ܙܝܥܐ. ܗܠܒܬ ܣܘܠܩܐ ܕܡܪܢ ܝܠܗ ܒܦܠܓܘܬܐ ܕܝܪܚܐ ܕܐܝܪ. ܘܐܗܐ ܛܘܒܢܐ ܦܝܫ ܠܗ ܝܠܝܕܐ ܒܫܢܬܐ ܕ309 ܠܡܪܢ، ܓܘ ܐܬܪܐ ܕܒܫܡܗ ܝܠܗ، ܒܫܡܐ ܕܐܬܪܐ ܝܠܗ ܕܡܘܠܟܢܐ. ܗܠܒܬ ܥܕܢܐ ܕܦܝܫ ܠܗ ܝܠܝܕܐ ܛܘܒܢܐ، ܒܒܗ ܝܗܘܐ ܒܪ 120 ܫܢ̈ܐ، ܘܝܡܗ ܝܗܘܐ ܒܬ 93 ܫܢ̈ܐ. ܬܪܘܝܗܝ ܝܗܘܘ ܓܘܪ̈ܐ ܒܫܢ̈ܐ. ܘܒܚܙܝܐ ܝܘܚ ܐܗܐ ܡܢܕܝ ܠܐ ܝܠܗ ܢܘܟܪܝܐ، ܒܚܙܝܐ ܝܘܚ ܗܡܫܐ ܒܟܬܒܐ ܩܕܝܫܐ، ܘܐܦ ܙܐ ܒܬܫܥܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܕܩܕܝܫ̈ܐ ܘܣܗܕ̈ܐ، ܩܕ ܐܠܗܐ ܡܒܪܘܟܐ ܝܠܗ ܩܐ ܚܕܟܡܐ ܐܢܫ̈ܐ ܕܐܪܥܐ ܒܚܫܒܐ ܝܢܐ ܠܗ ܐܝܟ ܕܝܢܐ ܙܒܘܢ̈ܐ ܦܓܪܐ، ܣܒܒ ܝܢܐ ܥܩܪ̈ܝܬܐ ܝܢ ܕܝܢܐ ܓܘܪ̈ܐ ܒܫܢ̈ܐ، ܘܥܒܪܬܐ ܝܠܗ ܥܕܢܐ ܕܐܢܝ ܒܛܢܝ ܘܝܠܕܝ ܝܠ̈ܐ ܐܝܟ ܕܪܓܐ، ܝܥܢܝ ܐܝܟ ܪܝܙܐ ܕܒܪܢܫܐ ܐܚܪܢܐ، ܐܝܟ ܒܢܝ̈ܢܫܐ ܐܚܪܢܐ. ܐܝܢܐ ܐܠܗܐ ܒܪܘܟܐ ܝܠܗ، ܒܝܗܒܐ ܝܠܗ ܐܠܝܗܝ ܐܦܢ ܕܐܢܝ ܝܢܐ ܙܒܘܢ̈ܐ، ܐܦܢ ܕܐܢܝ ܝܢܐ ܡܟܝܟ̈ܐ، ܚܕ ܚܝܠܐ. ܘܚܝܠܐ ܕܒܝܗܒܐ ܝܠܗ ܐܠܗܐ ܩܐ ܐܢܝ، ܩܐ ܕܐܗܐ ܙܘܓܐ، ܝܠܗ ܛܘܒܢܐ ܡܪܝ ܙܝܥܐ، ܕܦܝܫ ܠܗ ܩܪܝܐ ܚܕ ܒܪܘܢܐ ܕܒܘܪܟܬܐ. ܟܕ ܝܠܐ ܝܗܘܐ ܒܪ 7 ܝܘܡܢ̈ܐ، 7 days old، ܦܝܫ ܠܗ ܥܡܝܕܐ. ܗܪ ܒܗܘ ܝܘܡܐ ܒܢܩܫܬܐ ܕܢܩܘܫܐ، ܝܥܢܝ ܡܚܝܬܐ ܕܙܓܐ ܕܥܘܡܪܐ، 12,000 ܐܢܫ̈ܐ ܕܐܬܪܐ، ܗܠܒܬ ܐܬܪܐ ܕܡܘܠܟܢܐ، ܓܡܝܥ ܠܗܘܢ ܠܫܪܘܟܐ ܒܚܕܘܬܐ ܓܘܪܬܐ. ܘܗܠܒܬ ܬܫܥܝܬܐ ܐܡܪܐ ܝܠܗ ܙܐ ܘܡܕܟܘܪܐ ܝܠܗ ܩܕ 12,000 ܐܢܫ̈ܐ ܓܡܝܥ ܠܗܘܢ ܬܡܐ، ܘܐܦ ܚܕ ܐܢܫܐ ܠܝܬ ܗܘܐ ܟܕ ܠܐ ܝܗܘܐ ܬܡܐ، ܝܥܢܝ ܠܝܬ ܗܘܐ ܚܕ ܐܢܫܐ ܕܝܬܝܒܐ ܗܘܐ ܓܘ ܒܝܬܐ، ܠܐ ܟܠܗܘܢ ܬܡܐ ܓܡܝܥܐ ܝܗܘܘ، ܒܚܕ ܫܟܠܐ ܒܕܘܙܘܬܐ ܚܕ ܨܘܪܬܐ ܪܒܐ ܫܦܝܪܬܐ، ܟܕ ܟܠܗ ܥܠܡܐ ܓܡܝܥܬܐ ܝܗܘܐ، ܟܠܗ ܐܘܡܬܐ ܓܡܝܥܬܐ ܝܗܘܐ ܬܡܐ، ܠܫܪܘܟܐ ܒܚܕܘܬܐ ܕܐܢܝ ܐܒܗ̈ܐ، ܟܕ ܦܝܫ ܠܗ ܝܠܝܕܐ ܐܠܝܗܝ ܒܪܘܢܐ ܕܒܘܪܟܬܐ. ܐܠܦܐ ܐܢܫ̈ܐ ܕܪܓܝܐ ܐܚܟܝ، ܒܚܒܫܐ ܫܡܫ̈ܐ ܘܩܫ̈ܐ، ܗܕܝܪ̈ܐ ܝܗܘܘ ܙܐ ܠܡܙܝܘܚܐ ܐܗܐ ܚܕܘܬܐ. ܝܥܢܝ ܩܐ ܝܘܡܐ ܕܥܡܕܐ، ܠܡܒܪܘܟܐ ܐܗܐ ܝܠܐ ܒܨܠܘܬܐ ܘܬܫܒܘܚܝܬܐ، ܝܗܘܐ ܐܠܦܐ ܐܢܫ̈ܐ ܐܚܟܝ ܕܝܗܘܘ ܕܪܓܝܐ، ܝܥܢܝ ܫܡܫ̈ܐ ܘܟܗܢ̈ܐ ܓܘ ܗܝܟܠܐ ܕܡܫܝܚܐ ܬܡܐ. ܚܕ ܡܢܝܢܐ ܒܕܘܙܘܬܐ ܡܥܓܒܢܐ. ܟܕ ܦܝܫܐ ܝܗܘܐ ܥܡܝܕܐ ܗܘ ܝܠܐ، ܟܗܢܐ ܒܘܩܪܗ ܡܢ ܝܡܐ ܕܝܠܐ، ܐܝܟ ܕܝܠܗ ܪܝܙܐ، ܡܘܕܝ ܒܬ ܦܐܫ ܩܪܝܐ ܫܡܐ ܕܐܗܐ ܝܠܐ، ܘܒܡܘܕܝ ܫܡܐ ܦܐܫ ܥܡܝܕܐ. ܘܝܡܐ ܕܐܗܐ ܝܠܐ ܦܘܢܐ ܠܗ ܘܓܘܘܒ ܠܗ ܩܐ ܟܗܢܐ: ܐܢܬ ܝܕܥܬ، ܐܢܬ ܝܕܥܬ. ܣܒܒ ܒܝܕܥܝܐ ܝܗܘܐ ܝܡܐ ܕܝܠܐ ܩܕ ܝܗܘܐ ܡܢ ܐܠܗܘܬܐ ܝܠܕܐ ܕܐܗܐ ܝܠܐ، ܝܥܢܝ ܗܘܝܬܐ ܕܐܗܐ ܝܠܐ، ܘܡܢ ܢܒܝܘܬܐ. ܘܗܠܒܬ ܟܗܢܐ ܡܘܟܡܠ ܠܗ ܢܒܝܘܬܐ ܕܡܠܐܟܐ ܓܒܪܐܝܠ ܘܐܡܝܪܗ، ܘܩܡ ܩܪܝ ܠܗ ܒܫܡܐ ܕܙܝܥܐ، ܐܝܟ ܢܘܒܝ ܠܗ ܡܠܐܟܐ ܩܐ ܒܒܐ ܒܩܕܝܫܐ ܕܚܠܡܐ. ܘܒܥܝܢ ܟܪܝܐܝܬ ܩܪܢ ܙܐ ܩܐ ܕܝܘܟܘܢ ܒܣ ܕܩܡܘ ܟܗܢܐ ܩܪܝ ܠܗ ܠܩܕܝܫܐ ܒܐܗܐ ܫܡܐ ܕܙܝܥܐ. ܒܝܘܡܐ ܕܝܢ ܕܡܘܠܕܐ، ܝܥܢܝ ܒܝܘܡܐ ܕܡܘܠܕܐ ܝܢ ܗܘܝܬܐ، ܐܪܥܐ ܙܥܬ ܡܢ ܙܝܘܐ، ܐܪܥܐ ܫܫܠܗ ܡܢ ܚܩܪܐ، ܡܢ ܠܘܓܐ. ܘܩܪܝ ܠܗ ܟܗܢܐ ܠܫܡܗ ܛܠܝܐ ܙܝܥܐ، ܩܪܝ ܠܗ ܟܗܢܐ ܠܫܡܐ ܕܒܪܘܢܐ ܙܝܥܐ. ܗܘ ܕܙܝܥܝܢ ܡܢܗ ܫܐܕ̈ܐ ܠܝܛ̈ܐ ܘܒܢܝ̈ܢܫܐ ܛܠܘܡܐ. ܝܥܢܝ ܗܘ ܕܙܕܥܝ ܘܫܝܫܝ، they'll tremble، ܡܢ ܩܕܡܗ ܫܐܕ̈ܐ ܠܝܛ̈ܐ، ܝܥܢܝ accursed demons، ܘܐܢܝ ܐܢܫ̈ܐ ܛܠܘܡ̈ܐ، ܝܥܢܝ ܐܢܫ̈ܐ ܛܠܘܡ̈ܐ ناحق، unjust. ܘܗܠܒܬ ܐܝܟ ܪܝܙܐ ܕܥܕܬܐ ܦܝܫܠܗ ܡܫܝܚܐ ܒܡܫܚܐ ܕܡܫܝܚܘܬܐ ܐܗܐ ܒܪܘܢܐ، ܘܦܝܫܠܗ ܥܡܝܕܐ ܐܝܟ ܫܪܟܐ ܕܐܢܫ̈ܐ. ܐܝܢܐ ܒܬܪ ܦܝܫܠܗ ܥܡܝܕܐ ܐܘ ܝܠܐ ܘܡܛܐ ܠܗ ܒ3 ܫܢ̈ܐ، ܦܝܫܠܗ ܠܘܒܠܐ ܠܟܣ ܚܕ ܡܠܦܢܐ ܕܒܫܡܐ ܕܝܘܚܢܢ، ܐܝܟܐ ܕܡܘܙܝܕ ܠܗ ܠܥܩܠܕܪܘܬܐ ܪܘܚܢܝܬܐ، ܒܝܕ ܩܪܝܬܐ ܘܣܚܣܝܬܐ ܒܟܬܒ̈ܐ ܐܠܗܝ̈ܐ، ܒܗܕܐ ܟܫܝܪܘܬܐ ܝܢ ܕܒܚܬܐ ܕܥܕܢܐ، ܕܐܚܟܝ ܚܕܟܐ ܒܠܝܠܐ ܟܐ ܕܡܟ ܗܘܐ. ܘܬܫܥܝܬܐ ܡܕܟܘܪܐ ܝܠܗ ܩܕ ܐܗܐ ܛܘܒܢܐ ܡܪܝ ܙܝܥܐ ܠܐ ܕܡܟ ܗܘܐ ܗܠ ܥܕܢܐ ܕܪܒܐ ܪܒܐ ܓܗܝ ܗܘܐ ܘܟܫܚ ܗܘܐ ܒܩܝܕܡܬܐ ܒܕܘܙܘܬܐ ܝܗܘܐ، maybe 2 o'clock in the morning، ܝܢ ܣܥܬ 3 ܒܩܝܕܡܬܐ ܒܨܦܪܐ، ܟܕ ܗܠܐ ܚܫܟܐ ܝܗܘܐ. ܘܗܝܓܗ ܕܡܟ ܗܘܐ ܒܬܪ ܪܒܐ ܣܚܣܝܬܐ ܘܗܓܝܬܐ ܒܟܬܒ̈ܐ ܐܠܗܝ̈ܐ ܘܩܕܝܫ̈ܐ. ܗܠܒܬ ܕܐܝܡ ܩܕܝܫܐ ܒܠܝܓܐ ܝܗܘܐ ܒܨܘܡܐ ܘܨܠܘܬܐ ܙܐ. ܘܡܢ ܚܕܒܫܒܐ ܠܚܕܒܫܒܐ ܒܚܕ ܦܛܝܪܐ ܕܠܚܡܐ ܘܡܝܐ ܫܚܝܢܐ ܐܚܟܝ ܟܐ ܬܪܨܝ ܗܘܘ ܠܗ ܦܓܪܗ. ܘܐܗܐ ܡܢܕܝ ܒܚܙܝܐ ܝܘܚ ܒܪܒܐ ܩܕܝܫ̈ܐ ܩܕ ܒܨܝܡܐ ܝܢܐ ܪܒܐ ܨܘܡܐ ܓܘܪܬܐ، ܕܐܚܟܝ ممكن ܚܕ ܦܛܝܪܐ ܕܠܚܡܐ، ܘܡܚܙܘܝܐ ܝܢܐ ܒܚܝܠܐ ܕܗܝܡܢܘܬܝܗܝ، ܘܐܦ ܙܐ ܒܙܒܘܢܘܬܐ ܕܦܓܪܝܗܝ ܩܒܘܠܐ ܝܢܐ ܚܝܠܐ ܪܘܚܢܝܐ. ܝܥܢܝ ܐܦܢ ܦܓܪܝܗܝ ܙܒܘܢ ܗܘܝܐ ܝܠܗ، ܐܝܟ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܐܝܢܐ ܪܘܚܝܗܝ ܪܒܐ ܩܘܝܬܐ ܘܚܝܠܢܬܐ ܗܘܝܐ ܝܠܗ ܒܗܝܡܢܘܬܐ. ܒܬܪ ܦܪܩ ܠܗ ܡܕܪܫܬܐ، ܕܥܪܗ ܠܒܝܬܐ ܘܩܛܝܠܗ ܒܠܒܗ ܝܢ ܒܚܝܠܗ ܕܐܙܠ ܠܐܘܪܫܠܡ، ܘܒܚܙܘܩܝܐ ܠܩܒܪܐ ܕܡܪܢ ܕܫܩܠ ܒܘܪ̈ܟܬܐ ܡܢ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܒܛܘܪܐ ܕܙܝܬܐ. ܝܥܢܝ ܩܕܝܫܐ ܟܕ ܝܗܘܐ actually ܗܠܐ 6 ܫܢ̈ܐ ܦܠܝܛ ܠܗ ܡܢ ܒܝܬܐ ܕܐܙܠ ܘܫܩܠ ܒܘܪ̈ܟܬܐ ܡܢ ܐܬܪܐ ܕܐܘܪܫܠܡ، ܩܒܪܐ ܕܡܪܢ، ܘܐܡ ܙܐ ܐܦ ܙܐ ܛܘܪܐ ܕܙܝܬܐ. ܘܗܪ ܗܕܟ 6 ܫܢ̈ܐ ܦܠܝܛ ܠܗ ܡܢ ܒܝܬ ܐܒܗ̈ܐ، ܒܝܬܐ ܕܐܒܗ̈ܐ، ܘܚܫ ܠܗ ܠܐܘܪܫܠܡ ܡܢ ܚܕ ܝܚܝܕܝܐ، ܝܥܢܝ ܚܕ monk، ܚܕ ܕܝܪܝܐ ܒܫܡܐ ܕܫܡܠܝ. ܬܡܐ ܦܝܫ ܠܗ ܣܝܡܐ ܐܝܟ ܟܗܢܐ ܓܘ ܗܝܟܠܐ ܕܐܘܪܫܠܡ. ܘܬܡܐ ܟܐ ܥܒܕ ܗܘܐ ܚܠܡܬ ܗܠ ܕܦܝܫ ܠܗ ܠܘܒܠܐ ܠܒܪܝܐ ܒ27 ܫܢ̈ܐ، ܐܝܟܐ ܕܦܝܫ ܠܗ ܩܐ 12 ܫܢ̈ܐ. ܐܗܐ ܡܢܕܝ ܡܥܓܒܢܐ ܝܗܘܐ ܩܕ ܟܕ ܝܗܘܐ ܗܠܐ ܗܕܟܐ ܙܥܘܪܐ ܒܫܢ̈ܐ، ممكن 20 ܫܢ̈ܐ ܗܕܟܐ ܡܪܙܒܢܗ، ܐܗܐ ܩܕܝܫܐ ܦܝܫ ܠܗ ܣܝܡܐ ܒܣܝܡܝܕܐ ܕܟܗܢܘܬܐ ܓܘ ܗܝܟܠܐ ܕܐܘܪܫܠܡ. ܘܚܪܬܐ، ܟܕ ܡܩܘܝ ܠܗ ܓܢܗ ܒܘܫ ܙܘܕܐ، ܦܪܝܫ ܠܗ ܡܢ ܒܢܝ̈ܢܫܐ ܡܢ ܡܕܝܢܬܐ ܕܐܘܪܫܠܡ، ܘܦܝܫ ܠܗ ܐܝܟ ܚܕ ܕܝܪܝܐ، ܝܥܢܝ ܚܕ ܝܚܝܕܝܐ، ܚܕ monk ܓܘ ܒܪܝܐ، ܗܪ ܬܡܐ ܕܦܠܣܛܝܢܐ، ܟܕ ܝܗܘܐ 27 ܫܢ̈ܐ. ܬܡܐ ܓܘ ܒܪܝܐ ܒܬܦܩܐ ܝܠܗ ܩܕܝܫܐ ܡܪܝ ܙܝܥܐ ܡܢ ܬܒܘܪ ܒܪܘܢܐ ܕܡܠܟܐ ܕܗܘ ܐܬܪܐ ܕܝܗܘܐ ܒܫܡܐ ܕܦܪܣ، ܕܗܠܐ ܠܐ ܝܗܘܐ ܒܝܕܥܝܐ ܠܐܠܗܐ ܚܝܐ، ܐܠܐ ܡܐܟ ܫܪܟܐ ܕܐܢܫ̈ܐ ܕܗܘ ܐܬܪܐ ܟܐ ܣܓܕ ܗܘܐ ܠܬܘܪܐ ܕܩܝܣܐ، ܘܩܪܝܡܐ ܒܕܗܒܐ، ܝܥܢܝ ܡܘܠܒܫܐ ܒܕܗܒܐ، ܒܫܡܐ ܕܐܪܛܡܝܣ ܪܒܐ. So ܒܚܙܝܐ ܝܘܚ ܩܕ ܐܗܐ ܩܕܝܫܐ ܡܪܝ ܙܝܥܐ ܕܫܟܠܗ ܝܠܗ ܠܥܠ ܡܢ ܝܡܝܢܝ، ܒܟܠܝܐ ܡܢ ܡܪܝ ܬܒܘܪ. ܗܠܐ ܒܐܝܐ ܥܕܢܐ ܬܒܘܪ ܠܐ ܝܗܘܐ ܡܫܝܚܝܐ، ܐܝܢܐ ܩܕܝܫܐ ܡܪܝ ܙܝܥܐ ܐܝܟ ܕܒܬ ܚܙܚ ܙܐ، ܡܕܘܪܐ ܝܠܗ ܠܗܝܡܢܘܬܐ ܬܪܝܨܬ ܫܘܒܚܐ ܕܡܫܝܚܝܘܬܐ، ܗܝܡܢܘܬܐ ܐܪܬܘܕܘܟܣܝܬܐ ܘܫܪܝܪܬܐ. ܐܝܢܐ ܩܕܡ ܥܕܢܐ ܡܘ ܟܐ ܣܓܕ ܗܘܐ ܐܝܟ ܫܪܟܐ ܕܐܢܫ̈ܐ ܕܐܝܐ ܡܕܝܢܬܐ ܠܚܕ ܬܘܪܐ، ܚܕ bull ܝܢ ܚܕ cow، ܐܘܪܙܐ، ܕܝܗܘܐ ܬܘܪܨܐ ܒܩܝܣܐ ܘܚܪܬܐ ܩܪܝܡܐ ܐܠܗ ܝܢ ܡܘܠܒܫܐ ܒܕܗܒܐ ܒܫܡܐ ܕܐܪܛܡܝܣ ܪܒܐ، ܝܥܢܝ ܣܓܕܝ ܗܘܘ ܠܨܢܡ̈ܐ. ܗܠܒܬ ܥܘܓܒ ܠܗ ܩܕܝܫܐ ܡܪܝ ܙܝܥܐ ܒܕܐܗܐ ܡܢܕܝ، ܟܕ ܐܘܢ ܠܐ ܝܗܘܐ ܩܘܒܠܐ ܐܗܐ ܣܓܕܬܐ ܕܨܢܡ̈ܐ، ܘܚܫ ܠܗ ܘܛܠܒ ܠܗ ܡܢ ܐܗܐ ܬܒܘܪ ܕܠܒܠ ܠܗ ܠܡܕܝܢܬܐ ܕܚܙܐ ܠܗ ܐܗܐ ܐܠܗܐ ܕܝܗܝ ܓܠܝܦܐ، ܝܥܢܝ ܡܛܘܪܣܐ ܒܐܝܕܬ̈ܐ. ܬܡܐ ܪܫܡ ܠܗ ܨܠܝܒܐ ܥܠ ܓܠܝܦܐ ܕܣܝܪܐ، ܝܥܢܝ ܕܗܘ ܛܪܨܢܐ ܕܐܢܝ ܓܠܝܦ̈ܐ، statues، ܪܫܡ ܠܗ ܨܠܝܒܐ ܡܪܢܝܐ ܥܠܝܗܝ، ܘܡܘ ܟܠܗܘܢ ܕܩܕܩ ܠܗܘܢ، ܗܘܐ ܠܗܘܢ ܐܝܟ ܥܦܪܐ ܬܚܘܬ ܐܩܠܬ̈ܐ ܕܩܕܝܫܐ. ܐܗܐ ܝܗܘܐ ܚܕ ܡܢ ܕܐܢܝ ܥܓܝܒܘܝܬ̈ܐ ܩܕܡܝ̈ܐ ܕܩܕܝܫܐ ܡܪܝ ܙܝܥܐ، ܘܒܕܘܙܘܬܐ ܒܪܡܙܐ ܝܠܗ ܘܡܚܙܘܝܐ ܝܠܗ ܩܬܢ ܒܛܘܦܣܐ ܓܘܪܐ ܚܝܠܐ ܕܪܫܡܐ ܕܨܠܝܒܐ ܡܪܢܝܐ، ܕܝܠܗ ܚܕ ܡܢ ܫܒܥܐ ܐܪ̈ܙܐ ܕܥܕܬܢ ܩܕܝܫܬܐ. ܐܝܬ ܠܗ ܚܕ ܚܝܠܐ ܒܕܘܙܘܬܐ ܡܥܓܒܢܐ ܕܕܘܩܕܩ ܠܗ ܐܢܝ ܪܡܙ̈ܐ، ܐܢܝ ܓܠܝܦ̈ܐ، statues، ܐܝܟ ܥܦܪܐ ܗܘܐ ܠܗܘܢ. ܐܘܦ ܙܐ ܡܚܙܘܝܐ ܝܠܗ ܡܢ ܐܢܝ ܥܘܡܪ̈ܐ، ܝܢ ܡܢ ܫܢ̈ܐ ܙܥܘܪ̈ܐ ܗܠܐ، ܡܪܝ ܙܝܥܐ ܐܝܬ ܗܘܐ ܠܗ ܗܝܡܢܘܬܐ ܪܒܐ ܓܘܪܬܐ. ܐܝܬ ܪܒܐ ܡܢ ܫܠܝܚ̈ܐ ܕܡܪܢ ܠܝܬ ܗܘܐ ܠܗܘܢ ܗܕܟܐ ܗܝܡܢܘܬܐ ܓܘܪܬܐ ܗܠ ܥܕܢܐ ܕܨܠܝܬܐ ܕܦܪܩܠܝܛܐ ܒܝܘܡܐ ܕܦܢܛܩܘܣܛܐ. ܐܝܢܐ ܐܗܐ ܩܕܝܫܐ ܡܚܙܘܝܐ ܝܠܗ ܘܡܙܒܘܛܐ ܝܠܗ ܠܗܝܡܢܘܬܐ ܒܝܕ ܐܗܐ ܥܘܓܒܐ، ܝܥܢܝ ܥܓܝܒܘܬܐ، ܢܝܫܢܩܐ ܩܕܡܝܬܐ. ܘܒܬ ܚܙܚ ܙܐ ܒܬܫܥܝܬܐ ܪܒܐ ܢܝܫܢܩ̈ܐ ܦܝܫܐ ܝܢܐ ܡܘܕܟܪܐ ܘܪܫܝܡܐ ܒܬܫܥܝܬܐ ܕܐܗܐ ܛܘܒܢܐ ܡܪܝ ܙܝܥܐ. ܒܬܪ ܐܗܐ ܢܝܫܢܩܐ ܘܥܓܝܒܘܬܐ ܦܝܫ ܠܗ ܠܘܒܠܐ ܩܡ ܡܠܟܐ ܦܪܣ. ܣܒܒ ܗܠܒܬ ܐܗܐ ܨܝܪܐ، ܝܥܢܝ ܐܗܐ ܐܘܡܢܐ، artist، ܕܛܪܘܨܐ ܗܘܐ ܐܢܝ statues، ܪܒܐ ܟܪܒ ܠܗ ܗܠܒܬ. ܝܗܘܐ business ܩܬܗ ܒܕܘܙܘܬܐ. ܟܪܒ ܠܗ ܪܒܐ ܘܩܡ ܠܒܠ ܠܗ ܠܡܪܝ ܙܝܥܐ ܛܘܒܢܐ، ܒܚܕܘܬܐ ܚܫ ܠܗ ܡܪܝ ܙܝܥܐ ܩܡ ܡܠܟܐ ܦܪܣ، ܐܝܟܐ ܕܡܠܟܐ ܒܥܐ ܠܗ ܕܣܚܣܝ ܗܘܐ ܠܗ، ܕܥܒܕ ܗܘܐ ܠܗ test، ܡܥܒܪ ܗܘܐ ܠܗ ܒܓܘܪܒܐ، ܒܡܛܠܒ ܝܢ ܒܥܘܬܐ ܕܡܩܡ ܠܒܪܘܢܗ ܕܬܙܐ ܡܝܬܐ ܝܗܘܐ. ܝܥܢܝ ܐܗܐ ܡܠܟܐ ܐܝܬ ܗܘܐ ܠܗ ܚܕ ܒܪܘܢܐ ܐܚܪܢܐ، ܠܐ ܐܘܐ ܬܒܘܪ، ܐܝܢܐ ܐܚܘܢܐ ܕܬܒܘܪ، ܝܗܘܐ ܚܕ ܒܪܘܢܐ ܐܚܪܢܐ ܕܡܠܟܐ، ܬܙܐ ܡܝܬܐ ܝܗܘܐ، ܬܙܐ ܡܘܢܝܚܐ ܝܗܘܐ. ܩܕ ܣܚܣܝ ܗܘܐ ܠܗ ܡܠܟܐ ܠܐܗܐ ܩܕܝܫܐ، ܐܡܝܪܗ ܩܬܗ: ܐܢ ܐܢܬ ܕܘܙܘܬܐ ܐܝܬ ܠܘܟ ܗܕܟܐ ܚܝܠܐ، ܡܩܡ ܠܐܗܐ ܒܪܘܢܝ. ܗܕܝܐ ܒܬ ܩܪܢ ܡܢܕܪܫ ܚܕ ܦܣܘܩܐ ܦܪܝܫܐ ܒܣ ܕܐܗܐ ܢܝܫܢܩܐ ܕܥܒܝܕ ܠܗ ܩܕܝܫܐ، ܘܟܠ ܐܢܫ̈ܐ ܙܐ ܕܗܘ ܐܬܪܐ ܗܘܡܢ ܠܗܘܢ ܒܝܗ. ܗܕܝܐ ܒܬ ܚܙܚ. ܘܩܡ ܩܕܝܫܐ ܡܪܝ ܙܝܥܐ، ܝܥܢܝ ܩܝܡ ܠܗ ܩܕܝܫܐ ܡܪܝ ܙܝܥܐ، ܘܟܦ ܒܘܪܟܐ، ܝܥܢܝ ܡܘܟܦ ܠܗ ܓܢܗ ܠܒܘܪܟܟܐ ܒܨܠܘܬܐ ܘܨܘܠܐ ܠܗ، ܘܐܪܡ ܥܝܢܘ̈ܗܝ، ܝܥܢܝ ܡܘܪܡ ܠܗ ܥܝܢܬ̈ܗ ܠܫܡܝܐ ܘܐܡܝܪܗ: ܡܪܢ ܝܫܘܥ ܡܫܝܚܐ، ܗܘ ܕܒܐܝܕܗ ܡܝ̈ܬܐ ܩܝܡܝܢ، ܝܥܢܝ ܒܐܝܕܗ ܡܝ̈ܬܐ ܩܝܡܝ، ܢܚܡܝ ܠܥܒܕܟ ܗܢܐ، ܝܥܢܝ ܡܩܡ ܐܠܢ ܠܐܗܐ ܪܝܓܘܟ، ܕܚܙܝ ܟܦܘܪ̈ܐ، ܝܥܢܝ ܩܐ ܡܠܟܐ ܘܐܢܫ̈ܐ ܕܐܝ ܡܕܝܢܬܐ ܙܐ ܒܐܡܪܐ ܝܠܗ، ܘܢܗܝܡܢܘܢ ܒܟ، ܝܥܢܝ ܘܗܡܢܝ ܒܝܘܟ، ܕܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܘܗܪ ܒܐܝ ܥܕܢܐ، ܒܐܝ ܣܥܬ، ܩܝܡ ܠܗ ܒܪܘܢܐ ܥܠ ܪܓܠܘ̈ܗܝ، ܝܥܢܝ ܥܠ ܐܩܠܬ̈ܗ، ܘܚܙܐ ܠܗܘܢ ܟܠܝܗܝ ܒܢܝ̈ ܡܕܝܢܬܐ ܡܢܕܝ ܕܥܒܝܕ ܠܗ ܛܘܒܢܐ. ܘܡܘܪܡ ܠܗܘܢ ܩܠܐ ܒܚܕ ܩܠܐ ܪܡܐ، ܘܐܡܝܪܗܘܢ: ܫܘܒܚܐ ܠܗ ܠܡܫܝܚܐ ܐܠܗܐ ܕܙܝܥܐ، ܝܥܢܝ ܫܘܒܚܐ ܐܠܗ ܠܡܫܝܚܐ ܐܠܗܐ ܕܙܝܥܐ، ܕܒܩܪܝܬܐ ܕܫܡܗ ܡܝ̈ܬܐ ܩܝܡܝ. ܒܚܙܝܐ ܝܘܚ ܩܕ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܘܡܕܟܘܪܐ ܝܠܗ ܓܘ ܟܠܗܘܢ ܥܓܝܒܘܝܬ̈ܐ ܘܨܠܘܬ̈ܗ ܘܥܓܝܒܘܝܬ̈ܗ ܕܐܗܐ ܩܕܝܫܐ، ܠܫܡܐ ܕܡܪܢ ܝܫܘܥ ܡܫܝܚܐ، ܕܒܫܡܐ ܕܗܘ ܐܚܟܝ ܐܝܟ ܐܠܗܐ ܦܝܫܐ ܝܠܗ ܒܘܣܡܐ ܐܗܐ ܝܠܐ ܘܡܘܩܡܐ، ܘܗܠܒܬ ܐܢܫ̈ܐ ܕܡܕܝܢܬܐ ܟܠܗܘܢ ܒܚܙܝܐ ܝܢܐ. ܘܒܕܘܙܘܬܐ ܥܓܘܒܐ ܝܢܐ، ܣܒܒ ܒܩܕܡ ܗܝ ܥܕܢܐ ܗܠܐ ܣܓܘܕܐ ܝܗܘܐ ܠܐܢܝ ܓܠܝܦ̈ܐ، statues، ܘܗܠܒܬ ܠܝܬ ܗܘܐ ܒܝܗ ܚܕ ܚܝܠܐ. ܐܝܢܐ ܐܘܦ ܗܘ ܡܠܟܐ ܚܙܐ ܠܗ ܘܗܘܡܢ ܠܗ ܒܨܠܘܬܗ ܕܡܪܝ ܙܝܥܐ ܘܐܘܦ ܙܐ ܒܚܝܠܐ ܕܡܪܢ ܝܫܘܥ ܡܫܝܚܐ. ܗܠܒܬ ܐܘܦ ܬܒܘܪ ܕܝܗܘܐ ܥܡ ܐܗܐ ܩܕܝܫܐ ܗܘܡܢ ܠܗ ܒܝܗ، ܘܡܢ ܗܘ ܝܘܡܐ ܬܒܥ ܠܗ ܐܠܗ ܘܚܫ ܠܗ ܒܬܪܗ، ܥܒܕ ܠܗ follow ܠܐܗܐ ܩܕܝܫܐ ܡܪܝ ܙܝܥܐ، ܘܩܛܝܥ ܠܗ ܒܚܝܠܗ ܒܬ ܐܙܠ ܒܬܪܗ ܗܡܫܐ ܒܐܡܝܢܘܬܐ. ܘܒܬ ܚܙܚ ܩܕ ܡܢ ܗܘ ܝܘܡܐ ܠܒܬܪ، ܐܢܝ ܩܕܝܫ̈ܐ ܬܪܘܝ، ܩܐ ܗܕܟ ܬܫܥܝܬܐ ܬܪܘܝ ܡܚܕܕܐ ܦܝܫܐ ܝܢܐ ܣܝܡܐ ܟܬܝܒܐ، ܥܡ ܚܕܕܐ ܒܚܝܐ ܝܢܐ، ܘܥܓܝܒܘܝܬ̈ܐ ܒܓܢܗ ܬܪܘܝ ܥܒܕܐ ܝܢܐ ܥܓܝܒܘܝܬ̈ܐ. ܘܥܒܝܕ ܠܗ ܩܕܝܫܐ ܡܪܝ ܙܝܥܐ ܥܡ ܬܒܘܪ، ܘܬܒܥ ܠܗ ܐܠܗ ܒܬܪ ܗܘ ܝܘܡܐ، ܗܪ ܒܬܪ ܗܘ ܢܝܫܢܩܐ، ܓܘ ܪܒܐ ܡܬܘܬ̈ܐ ܕܦܠܣܛܝܢܐ، ܘܒܝܬ ܢܗܪܝܢ، ܝܥܢܝ ܓܘ ܦܠܣܛܝܢ، Palestine ܘܒܝܬ ܢܗܪܝܢ، Mesopotamia، ܪܒܐ ܥܓܝܒܘܝܬ̈ܐ ܥܒܝܕ ܠܗܘܢ. ܐܢܝ ܕܒܚܒܫܐ ܝܢܐ ܒܣܡܬܐ ܕܡܪ̈ܥܐ، ܦܬܚܬܐ ܕܥܝܢܐ ܕܣܡܝ̈ܐ، ܝܥܢܝ ܥܝܢܐ ܕܠܐ ܚܙܝ، ܘܠܫܢܐ ܕܠܥܠ̈ܐ، ܦܬܚܬܐ ܕܠܫܢܐ ܕܠܥܠ̈ܐ ܕܩܕܡ ܥܕܢܐ ܠܐ ܗܡܙܡܝ ܗܘܘ، ܝܢ ܣܦܝܐܝܬ ܠܐ ܗܡܙܡܝ ܗܘܘ. ܘܐܦ ܙܐ ܥܒܕܬܐ ܕܢܝܫܢܩ̈ܐ ܕܡܕܟܝܬܐ ܕܓܪ̈ܒܢܐ، ܡܦܠܛܬܐ ܕܫܐܕ̈ܐ ܘܐܦ ܡܩܡܬܐ ܕܡܝ̈ܬܐ، ܕܝܠܗ ܒܕܘܙܘܬܐ ܚܕ ܢܝܫܢܩܐ ܪܒܐ ܥܠܝܐ. ܟܠܝܗܝ ܐܢܝ ܩܕܝܫ̈ܐ ܬܪܘܝܗܝ ܒܥܒܕܐ ܝܢܐ ܓܘ ܒܝܬ ܢܗܪܝܢ ܘܦܠܣܛܝܢ. ܗܠܒܬ ܡܕܝܢܬ̈ܐ ܪܒܐ ܣܘܚܒܪܐ ܠܗܘܢ ܐܢܝ ܩܕܝܫ̈ܐ ܬܪܘܝܗܝ ܥܡ ܚܕܕܐ، ܐܢܝ ܕܒܚܒܫܐ ܝܗܘܘ ܡܘܨܠ، ܫܘܫ ܕܝܠܗ ܠܟܣ ܢܗܪܐ ܕܙܒܐ، ܡܕܝܢܬܐ ܕܓܗܪܐ، ܘܕܡܘܪܕܢܝ، ܘܐܩܕܝܫ ܕܝܠܗ ܓܘ ܐܬܪܐ ܕܒܪܘܪ. ܚܫ ܠܗܘܢ ܠܟܘܡܢ̈ܐ ܕܝܠܗ ܒܫܒܒܘܬܐ ܕܛܝܪ̈ܐ، ܘܠܐܪܒܘܫ، ܘܒܚܘܬܡܐ ܕܚܙܘܩܝܗܝ، ܝܥܢܝ ܐܢܝ ܐܝܐ ܚܫܬܐ journey ܕܝܗܝ، ܒܪܚܫܐ ܝܢܐ ܩܕܝܫܐ ܡܪܝ ܙܝܥܐ ܘܡܪܝ ܬܒܘܪ ܥܠ ܒܣ ܐܝܟܐ ܕܠܝܬ ܗܘܐ ܕܘܟܬܐ، ܐܝܢܐ ܡܢ ܬܡܐ ܦܠܝܛ ܠܗܘܢ ܘܡܛܐ ܠܗܘܢ ܠܓܝܠܐ ܡܓܝܠܘ ܕܝܠܗ ܒܫܡܐ ܕܓܝܠܘ، ܘܫܪܐ ܠܗܘܢ ܬܡܐ ܒܛܘܪܐ ܕܕܘܪܟ، ܒܡܬܐ ܕܚܪܬܐ ܦܝܫܐ ܝܠܗ ܩܪܝܬܐ ܡܬܐ ܕܡܪܝ ܙܝܥܐ. ܒܚܕܘܬܐ ܪܒܐ ܒܚܙܝܐ ܝܘܚ ܩܕ ܡܬܘܬ̈ܐ، ܘܒܕܘܙܘܬܐ ܠܐ ܝܠܗ ܢܘܟܪܝܬܐ ܡܢܢ، ܡܬܘܬ̈ܐ ܕܐܢܝ ܩܕܝܫ̈ܐ ܣܘܚܒܪܐ ܠܗܘܢ ܝܗܘܐ ܓܘ ܒܝܬ ܢܗܪܝܢ ܪܒܐ ܡܢܝܗܝ، ܐܝܢܝ ܕܒܝܕܥܝܐ ܝܘܚ ܕܒܪܘܪ، ܕܛܝܪ̈ܐ، ܘܕܓܝܠܘ. ܩܐ ܗܕܟ ܒܠܟܐ ܚܕܟܡܐ ܝܣܘܪܐ ܒܘܫ ܒܗܘܝܐ ܝܠܗ ܒܕܐܢܝ ܩܕܝܫ̈ܐ، ܣܒܒ ܝܗܘܐ ܓܘ ܐܬܪܐ ܕܝܢ ܒܕܘܙܘܬܐ. ܘܒܬ ܚܙܚ ܬܡܐ ܓܘ ܡܕܝܢܬ̈ܐ ܕܝܢ ܡܘܕܝ ܥܓܝܒܘܝܬ̈ܐ ܪܒܐ ܓܘܪ̈ܐ ܘܢܝܫܢܩ̈ܐ ܥܒܝܕ ܠܗܘܢ ܓܘ ܐܬܪ̈ܘܬܐ ܕܝܢ. ܗܠܒܬ ܬܡܐ ܦܝܫܠܗ ܒܢܝܐ، ܝܥܢܝ ܓܘ ܡܬܐ ܕܓܝܠܘ، ܠܩܕܝܫܐ ܚܕ ܥܘܡܪܐ ܒܝܕ ܡܠܟܐ ܒܠܩ ܕܝܗܘܐ ܡܠܟܐ ܕܗܘ ܐܬܪܐ ܕܕܣܢ، ܕܝܗܘܐ ܒܫܒܒܘܬܐ ܕܒܪܘܪ ܘܒܣ ܘܓܝܠܘ ܓܘ ܡܬܘܬ̈ܐ ܘܦܠܚ̈ܐ. ܘܗܠܒܬ ܬܫܥܝܬܐ ܡܕܟܘܪܐ ܝܠܗ ܩܕ 1000 ܦܠܚ̈ܐ ܝܗܘܘ ܥܡ ܩܕܝܫܐ ܘܥܡ ܡܠܟܐ ܦܚܠܬܐ ܟܠ ܝܘܡܐ ܠܒܢܝܐ ܐܗܐ ܥܘܡܪܐ ܩܬܝܗܝ ܠܐܝܩܪܐ ܕܝܗܝ، ܩܕ ܬܡܐ ܝܗܘܝ ܗܘܘ ܟܠ ܝܘܡܐ ܒܨܘܡܐ ܘܨܠܘܬܐ ܘܦܪܦܠܝܬܐ ܓܘ ܗܘ ܥܘܡܪܐ ܕܦܝܫܠܗ ܒܢܝܐ ܐܠܝܗܝ. ܘܐܦ ܙܐ ܬܡܐ ܡܘܥܒܪܗ ܩܕܝܫܐ ܠܡܘܬܢܐ ܕܒܐܬܪܐ ܕܕܣܢ، ܝܗܘܐ ܬܡܐ ܚܕ ܡܘܬܢܐ ܪܒܐ ܓܘܪܐ ܕܕܣܢ، ܘܒܝܕ ܒܥܘܬܐ ܘܨܠܘܬܐ ܒܝܘܡܐ ܕܬܪܘܫܒܐ ܘܬܠܬܘܫܒܐ ܘܐܪܒܥܘܫܒܐ، ܐܢܫ̈ܐ ܕܐܬܪܐ ܕܕܣܢ ܘܡܠܟܐ ܙܐ ܦܪܦܘܠܐ ܝܠܗ ܒܩܕܝܫܐ ܘܐܦ ܙܐ ܩܕܝܫܐ ܬܒܘܪ، ܩܕ ܨܠܝ ܚܕ ܨܠܘܬܐ ܘܚܕ ܒܥܘܬܐ ܕܒܩܝ ܩܕ ܐܗܐ ܡܘܬܢܐ، ܚܕ ܩܛܠܐ، disease، ܡܥܒܪ ܡܢܝܗܝ. ܘܒܚܙܝܐ ܝܘܚ ܩܕ ܬܫܥܝܬܐ ܡܕܟܘܪܐ ܝܠܗ ܝܘܡܐ ܕܬܪܘܫܒܐ، Monday, Tuesday, Wednesday، ܦܪܩܐ ܝܠܗ ܝܘܡܐ ܕܐܪܒܥܘܫܒܐ، ܒܕܒܩܐ ܝܠܗ ܒܥܘܬܐ ܐܗܐ ܩܕܝܫܐ، ܘܡܥܒܘܪܐ ܝܠܗ ܡܢܝܗܝ ܐܗܐ ܡܘܬܢܐ. ܘܒܬ ܚܙܚ ܙܐ ܩܕ ܐܘܦ ܒܥܘܬܐ ܕܝܢ، ܒܥܘܬܐ ܕܥܕܬܐ ܣܡܬܐ ܝܠܗ ܘܪܫܡܬܐ ܝܠܗ ܩܐ ܝܘܡܢ̈ܐ ܕܬܪܘܫܒܐ ܘܬܠܬܘܫܒܐ ܘܐܪܒܥܘܫܒܐ ܩܕܡܝܐ ܕܝܪܚܐ ܕܟܢܘܢ ܐܚܪܝܐ، January، ܐܘܦ ܐܚܢܢ ܒܕܒܩܐ ܝܘܚ ܒܥܘܬܐ. ܘܒܬ ܚܙܚ ܙܐ ܬܫܥܝܬܐ، ܒܚܪܬܐ ܕܬܫܥܝܬܐ، ܡܘܕܝ ܡܥܢܝܐ ܐܝܬܢ ܡܢܕܪܫ ܐܗܐ ܕܒܩܬܐ ܕܬܪܘܫܒܐ ܘܬܠܬܘܫܒܐ ܘܐܪܒܥܘܫܒܐ. ܐܝܢܐ ܬܡܐ ܚܪܬܐ ܒܬܪ ܡܥܒܪܬܐ ܕܡܘܬܢܐ ܦܝܫܠܗ ܒܢܝܐ ܐܠܝܗܝ ܗܘ ܥܘܡܪܐ، ܘܗܠܒܬ ܟܠ ܐܢܫ̈ܐ ܒܬܪ ܐܝܐ ܥܕܢܐ ܐܝܬ ܗܘܐ ܠܗܘܢ ܚܕ ܐܝܩܪܐ ܘܚܩܪܐ ܘܡܚܒܬܐ ܒܕܘܙܘܬܐ ܩܕ ܐܢܝ ܬܪܝ ܩܕܝܫ̈ܐ. ܘܬܡܐ ܓܘ ܡܬܐ ܕܓܝܠܘ ܦܠܚ ܠܗ ܩܕܝܫܐ ܡܪܝ ܙܝܥܐ ܪܒܐ ܥܓܝܒܘܝܬ̈ܐ. ܒܟܡܝܘܬܐ ܕ2000 ܐܢܫ̈ܐ ܒܘܣܡ ܠܗ ܬܡܐ، ܘܐܦ ܙܐ 203 ܡܝ̈ܬܐ ܡܢܘܚܡ ܠܗ، ܝܥܢܝ ܡܘܩܡ ܠܗ ܡܢ ܓܘ ܕܡܝ̈ܬܐ. ܥܓܝܒܘܝܬ̈ܐ ܡܢܕܪܫ ܪܒܐ ܓܘܪ̈ܐ. ܘܟܕ ܝܗܘܐ 90 ܫܢ̈ܐ ܘ3 ܝܪ̈ܚܐ ܬܒܘܪ ܡܘܢܝܚ ܠܗ ܥܡ ܙܘܝܚܐ ܓܘܪܐ ܕܗܘܠܠܐ ܘܬܫܒܘܚܝܬ̈ܐ ܒܝܕ ܟܠܗ ܐܢܫ̈ܐ ܕܗܘ ܐܬܪܐ ܕܕܣܢ ܘܓܝܠܘ، ܘܦܝܫܠܗ ܩܒܝܪܐ ܓܘ ܗܝܟܠܐ ܒܪܝܐ ܕܥܘܡܪܐ. ܝܥܢܝ ܗܘ ܥܘܡܪܐ ܕܦܝܫܠܗ ܒܢܝܐ ܠܐܝܩܪܐ ܕܐܢܝ ܬܪܝ ܩܕܝܫ̈ܐ، ܦܝܫܠܗ ܡܘܬܒܐ ܬܡܐ، ܝܢ ܗܘ ܦܓܪܗ ܦܝܫܠܗ ܣܝܡܐ ܬܡܐ ܡܘܬܒܐ ܓܘ ܗܝܟܠܐ ܒܪܝܐ، ܝܢ ܗܘ ܕܠܒܕܪ ܡܢ ܗܘ ܗܝܟܠܐ ܓܘܝܐ. ܒܬܪ ܡܘܬܐ ܕܬܒܘܪ ܗܠܒܬ ܡܪܝ ܙܝܥܐ ܩܕܝܫܐ ܘܛܘܒܢܐ ܒܪܒܐ ܚܫܐ ܦܝܫܐ ܝܠܗ، ܘܠܐ ܫܠܝ ܗܘܐ ܙܐ ܡܢ ܠܒܕܐ ܚܫܐ. ܣܒܒ ܝܗܘܐ ܡܢ ܛܠܝܘܬܐ ܒܕܘܙܘܬܐ، ܡܢ ܣܘܪܘܬܐ، ܝܗܘܐ ܡܚܕܕܐ ܐܢܝ ܬܪܝ ܩܕܝܫ̈ܐ، ܘܐܦ ܙܐ ܒܕܐܗܐ ܫܟܠܐ ܙܐ ܦܝܫܐ ܝܢܐ ܡܘܚܙܝܐ ܡܚܕܕܐ. ܘܪܒܐ ܒܬܩܪܐ ܝܠܗ ܐܠܗ ܡܘܬܐ ܕܬܒܘܪ، ܘܡܪܝ ܙܝܥܐ ܒܬܡܪܐ ܝܠܗ ܓܘ ܚܫܐ. ܘܟܕ ܒܝܕܥܝܐ ܝܠܗ ܙܐ ܩܕ ܐܘܦ ܗܘ ܒܬ ܡܐܬ ܩܘܪܒܐ ܥܕܢܐ، ܘܐܢܫ̈ܐ ܕܡܬܐ ܬܡܐ ܒܛܠܒܐ ܝܢܐ ܡܢܗ ܕܨܠܝ ܠܗܘܢ ܚܕܐ ܨܠܘܬܐ ܐܚܪܝܬܐ ܩܐ ܡܬܝܗܝ ܕܝܠܗ ܓܝܠܘ، ܘܟܕ ܝܠܗ ܩܕܝܫܐ ܛܘܒܢܐ ܡܪܝ ܙܝܥܐ ܡܛܝܐ ܠܫܢ̈ܐ ܕ122 ܫܢ̈ܐ، ܐܢܫ̈ܐ ܕܡܬܐ ܒܛܠܒܐ ܝܢܐ ܡܢܗ ܐܗܐ ܨܠܘܬܐ، ܘܗܠܒܬ ܒܚܕܘܬܐ ܒܩܪܝܐ ܝܠܗ ܐܠܝܗܝ ܘܒܐܡܪܐ ܝܠܗ ܐܗܐ ܨܠܘܬܐ ܩܡ ܐܠܗܐ، ܘܒܐܡܪܐ ܝܠܗ: ܗܝܕܝܢ، ܝܥܢܝ ܐܝܓܗ، ܩܝܡ ܠܗ ܩܕܝܫܐ ܒܘܚܬܐ ܣܓܝܐܬܐ، ܝܥܢܝ ܒܒܟܝܐ ܪܒܐ، ܘܐܬܟܫܦ، ܝܥܢܝ ܨܠܘܝܐ ܝܠܗ ܩܡ ܡܪܝܐ ܐܠܗܐ ܘܒܐܡܪܐ: ܐܘ ܒܚܘܪܐ ܕܠܒܐ ܘܟܘܠܝܬܐ، ܝܥܢܝ ܐܘ ܣܚܣܝܢܐ ܕܠܒܐ ܘܟܠܝܬܐ، ܝܥܢܝ ܓܘ ܕܒܪܢܫܐ. ܘܩܡܘܟ ܐܠܗܐ ܒܣܓܕܐ ܝܘܢ، ܘܡܢܘܟ ܪ̈ܚܡܐ ܫܐܠܝܢܐ، ܝܥܢܝ ܒܒܥܝܐ ܝܘܢ، ܒܛܠܒܐ ܝܘܢ. ܥܠ ܐܬܪܐ ܗܢܐ ܘܥܡܘܪܐ، ܝܥܢܝ ܥܠ ܐܗܐ ܐܬܪܐ ܘܥܠ ܚܝܢ̈ܐ ܕܓܘܗ، ܘܐܦܠܐ ܥܠ ܟܠ ܒܪܢܫܐ ܕܬܟܪ ܫܡܘܟ ܩܕܝܫܐ، ܝܥܢܝ ܥܠ ܟܠ ܐܢܫܐ ܕܬܟܪ ܫܡܘܟ ܩܕܝܫܐ، ܡܪܝܐ ܐܠܗܐ ܚܝܠܬܢܐ، ܘܫܡܐ ܕܝܝ ܪܓܘܟ ܙܝܥܐ، ܡܥܒܪ ܡܢܝܗܝ ܒܪܕܐ، ܝܥܢܝ ܬܠܓܐ ܘܩܪܬܐ، ܘܚܦܢܐ ܘܟܦܢܐ ܘܡܘܬܢܐ. ܘܒܐܡܪܐ ܝܠܗ ܙܐ ܒܬܫܥܝܬܐ ܒܚܪܬܐ ܩܕ ܟܠ ܡܢ ܕܕܒܩ ܕܘܟܪܢܐ ܕܡܪܝ ܙܝܥܐ ܛܘܒܢܐ ܘܬܟܪ ܠܗ ܐܡܝܢܐܝܬ، ܐܝܓܗ ܡܘܬܢܐ ܡܢ ܗܘ ܐܬܪܐ ܘܒܘܪ̈ܟܬܐ ܒܬ ܩܒܠܝ ܐܢܫ̈ܐ، ܘܦܪܝܫܐܝܬ ܐܝܟܐ ܕܓܪ̈ܡܘܗܝ ܦܝܫܐ ܝܢܐ ܣܝܡܐ ܓܘ ܥܘܡܪܐ ܕܡܪܝ ܙܝܥܐ ܓܘ ܓܝܠܘ ܗܠܐ. ܒܛܠܒܐ ܝܘܚ ܙܐ ܒܘܪ̈ܟܬܐ ܥܠ ܟܠ ܒܢܝ̈ܢܫܐ ܗܠܒܬ ܕܓܝܠܘ ܘܕܡܕܢܚܐ، ܕܐܘܦ ܐܚܢܢ ܩܒܠܚ ܒܘܪ̈ܟܬܐ ܡܢ ܐܗܐ ܩܕܝܫܐ. ܗܠܒܬ ܒܐܡܪܐ ܝܠܗ ܬܫܥܝܬܐ ܩܕ ܟܠ ܡܢ ܕܬܟܪ ܫܡܗ ܒܬ ܩܒܠ ܗܕܟܐ ܒܘܪ̈ܟܬܐ. ܘܩܐ ܗܕܟ ܙܐ ܥܕܬܐ ܪܫܡܬܐ ܝܠܗ ܩܕ ܟܠ ܫܢܬܐ ܥܒܕܚ ܕܘܟܪܢܐ، ܘܐܦ ܙܐ ܬܠܬܐ ܝܘܡܢ̈ܐ ܐܝܬܢ ܕܒܥܘܬܐ ܕܩܕܡ ܡܢܗ، ܕܒܗܘܝܐ ܝܠܗ ܠܐܪܒܥܒܫܒܐ ܩܕܡܝܐ، first Wednesday ܕܝܪܚܐ ܕܟܢܘܢ ܐܚܪܝܐ، January. ܗܠܒܬ ܡܢ ܒܬܪ ܨܠܘܝܐ ܝܠܗ ܐܗܐ ܨܠܘܬܐ ܛܘܒܢܐ ܐܚܪܝܬܐ، ܨܦܘܝܐ ܝܠܗ ܠܪܘܚܗ ܒܐܝܕܐ ܕܡܠܐܟܐ ܘܦܝܫܐ ܝܠܗ ܠܘܒܠܐ ܘܡܘܣܩܐ ܠܫܡܝܐ. ܘܟܠ ܐܢܫ̈ܐ ܕܐܬܪܐ ܕܓܝܠܘ ܥܒܝܕ ܠܗܘܢ ܐܠܗ ܬܫܡܫܬܐ ܘܫܗܪܐ ܘܫܗܪܐ ܩܐ ܬܠܬܐ ܝܘܡܢ̈ܐ ܘܬܠܬܐ ܠܝܠܘ̈ܬܐ، ܘܦܓܪܗ ܩܕܝܫܐ ܦܝܫܐ ܝܠܗ ܐܝܓܗ ܡܘܬܒܐ ܒܗܝܟܠܐ ܓܘܝܐ ܕܥܘܡܪܐ، ܒܐܝܩܪܐ ܘܥܡ ܙܘܝܚܐ ܓܘܪܐ ܘܪܝܚܐ ܕܒܣܡܐ ܗܢܝܐ، ܘܒܐܪܒܥܒܫܒܐ ܩܕܡܝܐ ܒܝܪܚܐ ܕܟܢܘܢ ܐܚܪܝܐ. ܐܝܟ ܕܡܘܕܟܪܝ ܦܪ̈ܓܢܐ ܡܘܚܒ̈ܐ، ܒܐܪܒܥܒܫܒܐ ܩܕܡܝܐ ܕܝܪܚܐ ܕܟܢܘܢ ܐܚܪܝܐ ܦܝܫܐ ܝܠܗ ܡܘܬܒܐ، ܘܬܠܬܐ ܝܘܡܢ̈ܐ ܩܕܡ ܡܬܒܬܐ ܕܦܓܪܗ ܩܕܝܫܐ ܓܘ ܗܝܟܠܐ ܓܘܝܐ ܕܝܠܗ in the inner sanctuary ܕܗܘ ܥܘܡܪܐ ܕܦܝܫܠܗ ܒܢܝܐ ܩܬܗ، ܥܒܕܐ ܝܢܐ ܫܗܪܐ ܐܢܫ̈ܐ ܕܡܬܐ. ܘܐܘܦ ܐܚܢܢ ܩܐ ܗܕܟ ܐܝܟ ܕܡܘܕܟܪܝ ܩܕܡܬܐ، ܥܒܕܐ ܝܘܚ ܐܗܐ ܒܥܘܬܐ ܕܬܠܬܐ ܝܘܡܢ̈ܐ ܡܢ ܩܕܡ ܕܘܟܪܢܐ ܕܩܕܝܫܐ ܡܪܝ ܙܝܥܐ ܛܘܒܢܐ، ܩܕ ܐܘܦ ܐܚܢܢ ܩܒܠܚ ܒܘܪ̈ܟܬܐ ܘܛܒܬܐ ܡܢܗ، ܩܕ ܐܘܦ ܐܚܢܢ ܦܝܫܚ ܡܘܚܫܚܐ، ܐܦܢ ܕܐܚܢܢ ܙܒܘܢܐ ܝܘܚ، ܐܝܢܐ ܒܚܝܠܐ ܕܐܗܐ ܛܘܒܢܐ ܡܪܝ ܙܝܥܐ ܘܬܒܘܪ ܬܪܘܝܗܝ ܗܘܝ ܨܠܘܝܐ ܨܠܘܬܐ ܡܢ ܒܕܠܢ ܓܘ ܐܝ ܥܕܬܐ ܩܕܝܫܬܐ ܕܝܠܗ ܒܫܡܝܐ، ܩܕ ܐܘܦ ܐܚܢܢ ܦܝܫܚ ܡܗܘܕܝܐ ܒܐܘܪܚܐ ܕܘܙ ܡܚ ܕܝܗܝ. ܗܠܒܬ ܐܝܬܢ ܚܕ ܬܪܝ ܢܘܩܙ̈ܐ، ܚܕ ܬܪܝ points، topics ܡܠܘܐܐ، ܕܒܥܝܢ ܡܗܓܝܬܘܢ ܒܝܗܝ ܘܬܟܪܝܬܘܢ ܠܗܘܢ ܐܝܟ ܕܩܡ ܡܕܟܪܢܘܟܘܢ ܒܝܗܝ ܒܬܫܥܝܬܐ ܕܗܕܝܐ ܩܪܝ ܠܢ ܘܗܘܓܝ ܠܢ ܒܝܗ. ܗܘ ܢܘܩܙܐ ܩܕܡܝܐ ܝܗܘܐ ܐܒܗܘܬܐ، ܝܥܢܝ parenting. ܕܒܟܠ، ܐܝܟ ܕܐܡܝܪܝ، ܕܒܟܠ ܩܕܝܫܐ ܘܣܗܕܐ ܘܐܦ ܙܐ ܫܠܝܚܐ ܕܥܕܢܐ ܕܚܕܬܐ ܘܐܘܪܝܬܐ، ܐܝܬ ܗܘܐ ܠܗܘܢ ܐܒܗ̈ܐ ܘܚܕ ܟܠܦܬ ܙܕܝܩܬܐ، ܐܝܟ ܡܫܝܚܐ ܒܓܢܗ، ܐܝܟ ܝܘܚܢܢ ܡܥܡܕܢܐ، ܐܝܟ ܡܪܝ ܒܝܫܘܥ ܕܫܒܬܐ ܕܥܒܪ ܗܘܓܝ ܠܢ ܒܝܗ، ܐܝܟ ܛܘܒܢܐ ܡܪܝ ܙܝܥܐ ܙܐ. ܐܝܬ ܗܘܐ ܠܗܘܢ ܐܒܗ̈ܐ ܨܦܝܝ. ܘܗܠܒܬ ܠܐ ܝܗܘܐ ܣܢܝܩܐ ܥܠ ܐܒܗ̈ܐ ܨܦܝܝ، ܣܒܒ ܐܠܗܐ ܒܓܢܗ ܗܝܟ ܡܢܕܝ ܠܐ ܐܣܝ ܩܕܡܗ. ܘܡܨܝ ܗܘܐ ܙܐ ܕܡܢ ܐܒܗ̈ܐ ܚܪܒܐ ܦܠܛ ܗܘܐ ܚܕ ܐܢܫܐ ܛܒܐ. ܐܝܢܐ ܐܝܟ ܚܕ ܛܘܦܣܐ ܩܬܢ ܒܢܝ̈ܢܫܐ، ܐܠܗܐ ܡܚܙܘܝܐ ܝܠܗ ܩܕ ܚܕ ܟܠܦܬ ܙܕܝܩܬܐ ܐܢܢܩܝܬܐ ܝܠܗ ܩܕ ܐܢܫ̈ܐ ܙܕܝܩ̈ܐ ܦܠܛܝ ܡܢܗ. ܩܐ ܗܕܟ ܡܚܒܢ̈ܝ، ܦܪ̈ܓܢܐ ܡܘܚܒ̈ܐ، ܓܪܓ ܐܚܢܢ ܗܘܚ ܐܢܫ̈ܐ ܙܕܝܩ̈ܐ. ܘܦܪܝܫܐܝܬ ܐܢܝ ܕܒܥܝ ܓܘܪܝ، ܕܒܥܝ ܗܘܝ ܠܗܘܢ ܝܠܘܕ̈ܐ ܕܓܢܝܗܝ، ܓܪܓ ܗܘܝ ܐܢܫ̈ܐ ܙܕܝܩ̈ܐ، ܓܪܓ ܚܕ ܝܗܒܐ ܫܩܠܐ ܗܘܝܐ ܓܘ ܒܝܬܘܬܝܗܝ، ܩܕ ܝܠܘܕ̈ܐ ܓܪܘܣܝ ܗܪ ܒܕܐܗܐ ܚܘܒܐ ܘܗܝܡܢܘܬܐ ܡܫܝܚܝܬܐ، ܩܕ ܡܢܝܗܝ ܦܠܛܝ ܐܢܫ̈ܐ ܙܕܝܩ̈ܐ ܡܐܟ ܐܢܝ ܩܕܝܫ̈ܐ. ܠܐ ܝܠܗ ܪܚܩܐ ܡܢܢ ܙܐ، ܩܕ ܡܢܢ ܒܕܐܗܐ ܙܒܢܐ ܕܩܐܡ، ܝܥܢܝ ܕܐܗܐ present ܥܕܢܐ، ܩܕ ܦܠܛܝ ܡܢܢ ܚܕܟܡܐ ܩܕܝܫ̈ܐ، ܝܥܢܝ ܪܒܐ ܡܢ ܣܒܘܢ̈ܐ ܘܣܒܬܘܢܝܬ̈ܐ ܕܝܢ ܡܐܟ ܐܢܝ ܩܕܝܫ̈ܐ ܝܗܘܘ، ܝܥܢܝ ܕܘܒܪ̈ܐ ܪܒܐ ܠܚܝܡ̈ܐ ܘܐܦ ܙܐ ܐܒܗ̈ܐ ܕܝܢ. ܐܝܢܐ ܩܕ ܢܛܪܚ ܠܗ ܐܗܐ ܕܟܝܘܬܐ ܓܘ ܐܘܡܬܢ ܩܕܝܫܬܐ، ܓܪܓ ܐܒܗ̈ܐ ܒܕܘܙܘܬܐ ܡܚܙܝ ܐܢܝ ܕܘܒܪ̈ܐ ܩܐ ܝܠܘܕ̈ܐ، ܩܕ ܐܝܡܢ ܓܪܘܘܣܐ ܝܢܐ ܗܪ ܒܐܢܝ ܕܘܒܪ̈ܐ ܒܬ ܦܠܚܝ ܠܗܘܢ ܘܩܐ ܝܠܘܕ̈ܐ ܕܝܗܝ ܙܐ ܣܢܣܠܝ ܗܪ ܐܢܝ ܕܘܒܪ̈ܐ ܘܗܝܡܢܘܬܐ ܡܫܝܚܝܬܐ. ܢܘܩܙܐ ܬܪܝܢܐ ܝܠܗ ܥܬܝܪܘܬܐ، ܝܢ ܕܘܠܬܡܢܕܘܬܐ. ܟܕ ܒܚܙܝܐ ܝܘܚ ܬܪܘܝܗܝ ܡܢ ܐܢܝ ܩܕܝܫ̈ܐ، ܡܪܝ ܬܒܘܪ ܘܡܪܝ ܙܝܥܐ ܛܘܒܢܐ، ܝܗܘܘ ܡܢ ܒܝܬܘܝܬ̈ܐ ܕܘܠܬܡܢܕ̈ܐ. ܡܪܝ ܙܝܥܐ ܐܝܟ ܕܩܪܝ ܠܝ ܝܗܘܐ ܡܢ ܚܕ ܒܝܬܘܬܐ ܕܘܠܬܡܢܕ، ܐܝܬ ܗܘܐ ܠܗܘܢ ܪܒܐ ܙܘܙ̈ܐ. ܐܝܢܐ ܡܘ، ܝܐܟܠ ܗܘܐ ܦܛܝܪܐ ܕܠܚܡܐ ܡܢ ܚܕܒܫܒܐ ܠܚܕܒܫܒܐ، ܘܐܚܟܝ ܡܝ̈ܐ ܫܚܝܢ̈ܐ ܙܐ ܡܢ ܚܕܒܫܒܐ ܠܚܕܒܫܒܐ. ܐܝܐ ܝܠܗ ܒܕܘܙܘܬܐ ܚܕ ܡܟܦܬܐ ܕܓܢܐ. ܦܪܝܫܐܝܬ ܓܘ ܐܗܐ ܐܬܪܐ ܕܡܥܪܒܐ، ܐܝܬܠܢ ܙܘܙ̈ܐ ܦܪ̈ܝܐ ܘܐܝܬܠܢ ܡܢܕܝܢ̈ܐ ܙܐ ܕܡܒܠܓܝ ܠܢ ܦܪ̈ܝܐ، ܐܝܢܐ ܠܝܬܠܗܘܢ ܚܕ ܝܘܬܪܢܐ ܒܕܘܙܘܬܐ، ܠܝܬܠܗܘܢ ܚܕ ܝܘܬܪܢܐ، ܐܠܐ ܗܝܡܢܘܬܐ ܐܝܬܠܗ ܝܘܬܪܢܐ. ܘܒܕܐܗܐ ܥܩܠܕܪܘܬܐ ܚܫ ܠܗ ܒܐܗܐ ܐܘܪܚܐ ܡܪܝ ܙܝܥܐ ܛܘܒܢܐ ܘܡܪܝ ܬܒܘܪ، ܘܚܫ ܠܗܘܢ ܘܬܒܥ ܠܗܘܢ ܥܠ ܗܝ ܐܘܪܚܐ ܕܡܫܝܚܐ ܚܫ ܠܗ ܒܝܗ. ܐܦܢ ܕܗܘ ܝܗܘܐ ܒܪܘܢܐ ܕܐܠܗܐ، ܐܝܢܐ ܪܟܝܒ ܠܗ ܘܬܒ ܠܗ ܥܠ ܚܕ ܚܡܪܐ. ܣܒܒ ܡܘ؟ ܡܟܦܬܐ ܕܓܢܗ، ܚܕ ܛܘܦܣܐ ܩܐ ܒܢܝ̈ܢܫܐ، ܘܐܘܦ ܐܢܝ ܬܪܝ ܩܕܝܫ̈ܐ ܗܪ ܒܕܐܗܐ ܛܘܦܣܐ ܥܒܕ ܠܗܘܢ. ܐܘܦ ܡܪܝ ܬܒܘܪ ܕܝܗܘܐ ܒܪܘܢܐ ܕܡܠܟܐ، ܗܠܒܬ ܐܝܬ ܗܘܐ ܠܗ ܚܕ ܫܘܦܐ ܪܒܐ ܓܘܪܐ. ܐܝܢܐ ܡܘ؟ ܐܘܦ ܗܘ ܬܒܥ ܠܗ ܠܛܘܒܢܐ ܡܪܝ ܙܝܥܐ ܘܕܘܒܪ̈ܐ ܡܟܝܟ̈ܐ ܘhumble ܘܓܘ ܡܣܟܢܘܬܐ ܚܝܐ ܠܗ، ܩܡܘ؟ ܩܕ ܦܪܡܐ ܠܡܣܟܢ̈ܐ، ܩܕ ܗܘܐ ܠܗ ܚܕ ܪܓܫܬܐ، ܝܥܢܝ ܚܕ ܪܓܫܬܐ ܡܘܕܝ ܝܠܗ ܡܣܟܢܘܬܐ، ܩܕ ܗܝܓܗ ܛܥܢ ܡܢܬܐ ܡܢ ܡܪܝܐ ܐܠܗܐ ܘܬܫܒܚ ܠܫܡܗ ܩܕܝܫܐ. ܐܘܦ ܐܚܢܢ ܓܪܓ ܬܟܪܚ ܠܝܠܨܘܬܐ ܘܣܢܝܩܘܝܬ̈ܐ ܕܐܬܘܪ̈ܝܐ ܘܐܢܫ̈ܐ ܦܪ̈ܝܫܐ ܦܪ̈ܝܫܐ ܒܕܘܢܝܐ. ܐܢܝ ܕܝܢܐ ܒܚܝܐ ܘܒܥܡܪܐ ܓܘ ܡܕܢܚܐ ܗܠܒܬ ܐܝܬܢ ܪܒܐ ܣܢܝܩܘܝܬ̈ܐ. ܓܪܓ ܬܟܪܚ ܐܢܝ ܣܢܝܩܘܝܬ̈ܐ ܕܝܗܝ، ܠܐ ܐܚܟܝ ܒܨܠܘܬܐ ܐܝܢܐ ܒܡܩܡܬܐ ܕܙܘܙ̈ܐ ܩܬܝܗܝ، ܐܢܝ ܬܪܘܝܗܝ، ܘܒܨܘܡܐ ܩܬܝܗܝ، ܘܒܥܘܬܐ ܩܬܝܗܝ، ܐܝܟ ܛܘܒܢܐ ܡܪܝ ܙܝܥܐ ܥܒܕ ܠܗ. ܗܡܫܐ ܬܟܪܚ ܠܗܘܢ ܩܕ ܗܝܓܗ ܐܚܢܢ ܓܢܢ ܗܘܚ ܒܘܫ ܚܕܝܐ، ܘܐܘܦ ܐܢܝ ܗܘܝ ܒܘܫ ܚܕܝܐ، ܘܗܘܚ ܐܝܟ ܚܕ ܦܓܪܐ ܕܡܫܝܚܐ. ܐܝܟ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܓܘ ܩܘܪ̈ܢܬܝܐ، ܐܓܪܬܐ ܕܩܘܪ̈ܢܬܝܐ ܩܕܡܝܬܐ، ܒܐܡܪܐ ܝܠܗ ܐܚܬܘܢ ܝܬܘܢ ܡܐܟ ܦܓܪܐ ܕܡܫܝܚܐ. ܢܚܝܪܐ ܠܐ ܡܨܬ ܠܗ ܥܝܢܐ ܘܠܐ ܐܝܕܐ ܠܐ ܡܨܬ ܠܗ ܐܩܠܐ، ܟܠܢ ܝܘܚ ܚܕ ܗܕܡܐ ܕܦܓܪܐ ܕܡܫܝܚܐ. ܩܐ ܗܕܟ ܓܪܓ ܬܟܪܚ ܠܝܠܨܘܬܐ، ܠܡܪܥܐ ܘܓܘܢܓܪ̈ܐ ܕܦܪ̈ܝܫܐ ܦܪ̈ܝܫܐ ܕܐܗܐ ܦܓܪܐ، ܘܓܪܒܚ ܩܕ ܣܢܕܚ ܠܒܘ̈ܬܐ ܕܟܠܗܘܢ ܗܕܡ̈ܐ ܕܦܓܪܐ، ܩܕ ܟܠܢ ܗܘܚ ܚܕܝܐ ܥܡ ܚܕܕܐ. ܠܐ ܗܘܐ ܚܕ ܐܢܫܐ ܒܘܫ ܓܘܪܐ ܡܢ ܗܘ ܐܚܪܢܐ، ܝܢ ܡܟܫܘܛܐ ܓܢܗ ܒܘܫ ܡܢ ܕܗܘ ܐܚܪܢܐ، ܝܢ ܐܚܟܝ ܬܚܡܘܢܐ ܒܘܬ ܓܢܗ، ܐܠܐ ܟܠܢ ܬܚܡܢܚ ܒܘܬ ܚܕܕܐ ܘܦܠܚܚ ܥܡ ܚܕܕܐ ܐܡܝܢܐܝܬ ܘܗܡܫܐ، ܩܕ ܟܠܢ ܗܘܚ ܚܕܝܐ ܐܝܟ ܦܓܪܐ ܕܡܫܝܚܐ. ܡܢܕܪܫ ܗܘܝܬܘܢ ܒܣܝܡ̈ܐ ܩܕ ܗܘܐ ܠܘܟܘܢ ܥܡܢ، ܝܐ ܦܪ̈ܓܢܐ ܡܘܚܒ̈ܐ، ܒܕܐܗܐ ܬܫܥܝܬܐ ܘܗܓܝܬܐ ܒܬܫܥܝܬ̈ܐ ܕܡܪܝ ܙܝܥܐ ܛܘܒܢܐ ܘܥܡ ܡܪܝ ܬܒܘܪ ܪܒܐ.